ລົງມາອັນໄຖຫຸດນາພີ່ນ້ອງເນາະ ນາທົ່ງພີ້ ທົ່ງສາວລອຍແລ້ວແຫຼະມື້ວານນີ້ ແຕ່ບໍ່ໄດ້ຖ່າຍໃຫ້ເບິ່ງຊ້ຳພີ່ນ້ອງ ຕອນແລ້ວເນາະ ແລ້ວແລ້ວກໍຟ້າວເມືອ. ບ່າວເລ່ມາຊ່ອຍຄືເກົ່າພີ່ນ້ອງ ໄດ້ໄຖລອບແລງເນາະ. ນີ້ ມາເລີ່ມກັນຢູ່ໄຮ່ຍາວເລີຍເນາະ ໄລ່ໆໆໄປພຸ້ນຈົນຮອດພຸ້ນແຫຼະ ຊິໃຫ້ເລີ່ມເອົາແຕ່ຢູ່ເທິງພີ້ ລົງໄປຈົນສຸດພຸ້ນລະເນາະ. ເປີດມາກໍໄຮ່ຍາວໂລດ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມບ່າຍພີ່ນ້ອງ. ມາໄຖຫຸດນາເນາະ ພໍ່ເຖົ້າວ່າບໍ່ຟ້າວກໍໄດ້ ຢາກໄຖກໍໄຖ ບໍ່ໄຖກໍແລ້ວແຕ່ລາວວ່າ ຄ່ອຍໄຖໄປທີລະໜ້ອຍ ບໍ່ຟ້າວລາວວ່າ ບໍ່ເລັ່ງບໍ່ລີບເນາະ. ລະວັງແຕ່ຕໍນີ້ແຫຼະພີ່ນ້ອງ ນາເຮົານີ້ ຄ່ອຍໄຖໄປເນາະ. ໂອ້ຍ ບ່າວເລ່ເຮັດແລ້ວ ຍາວ ເຝົ້າກ້າກັບແມ່ຖາວອນກັບນ້ອງເມີຍ ພີ່ນ້ອງ ມາເຝົ້າກ້າມື້ນີ້ ປະຈຳກໍຊິເປັນນ້ອງເມີຍເນາະ ເຝົ້າກ້າ ເຝົ້າຢູ່ພີ້ ແມ່ຖາບຸນນະເຝົ້າຢູ່ຖຽງເທິງ ແບ່ງໜ້າທີ່ກັນເນາະ. ກ້າເຮົາກໍເລີ່ມຍາວແລ້ວພີ່ນ້ອງ ຊິໄດ້ຄືບແລ້ວເດ້ ແປັບດຽວເນາະ. ໄປພີ່ນ້ອງ ຊິພາໄປເບິ່ງ ອັນນີ້ນະ ແມ່ນເມີຍຫວ່ານກັບສາວລອຍ ຕາກ້ານີ້ ຕານີ້ບໍ່ ສາວລອຍເພິ່ນວ່າເພິ່ນເປັນຄົນຫວ່ານ ຫຼືຕາເທິງນີ້ແຫຼະ ຈັກຕາໃດ ບ່າວອ້ອຍບໍ່ຢູ່. ໄປເບິ່ງຕາກ້າທີ່ບ່າວອ້ອຍຫວ່ານເນາະ ເຂົ້າເຈົ້າ. ເມີຍ ງົວກິນກ້າ ເມີຍ ງົວກິນກ້າ. ວ່າຢອກນ້ອງເມີຍພີ່ນ້ອງ. ອັນນີ້ນະ ແມ່ນຖາວອນຫວ່ານກັບສາວລອຍ ຫຼືສາວລອຍແຫຼະພີ່ນ້ອງ ໄຮ່ນີ້. ຜູ້ໃດເບິ່ງຄລິບໃນມື້ນະ ບ່າວອ້ອຍບໍ່ຮູ້ ບ່າວອ້ອຍໄປວຽກ. ມາເບິ່ງເຂົ້າເຈົ້າທີ່ບ່າວອ້ອຍຫວ່ານພີ່ນ້ອງ ເບິ່ງງາມຢູ່ບໍ່? ຫວ່ານນ້ຳຫຼາຍ ແລ້ວມັນບໍ່ເຫັນ ກະຍາກຄັນຫວ່ານນ້ຳຫຼາຍ. ພີ່ນ້ອງ ເຂົ້າເຈົ້າເດ້ນີ້ ເອົາມາແຕ່ບ້ານດົງພຸ້ນ. ເບິ່ງ ທາງກາງນະບໍ່ຢາກອອກ ທາງຂອກເຕັມຢູ່. ສົງໄສນ້ຳຫຶມມັນຕາຍເດ້ ເຫັນບໍ່? ມັນແທ້ເມັດເຂົ້າຫຼາຍຢູ່ເດ້ ເຫັນບໍ່? ແຕ່ມັນບໍ່ອອກພີ່ນ້ອງ ໄຄແຕ່ຫວ່ານຕາໃຫຍ່ ເຂົ້າມັນເບິດພໍດີເນາະ. ເອົາມາເຄິ່ງ ບໍ່ຮອດເຄິ່ງກະສອບຊ້ຳເຂົ້າເຈົ້າ. ຄັນແມ່ນເອົາມາຫຼາຍກວ່ານີ້ລະຫວ່ານລຳອີກລອບ ຄືຊິງາມ. ເຂົ້າມັນເບິດກ່ອນ. ນີ້ແຫຼະພີ່ນ້ອງ ຕາກ້າເຮົາກັນເນາະ ອັບເດດໃຫ້ພີ່ນ້ອງເບິ່ງ. ອີກປະມານ 2 ທິດປາຍ 3 ທິດກໍໄດ້ດຳແລ້ວແຫຼະ 3 ທິດເນາະ. ໂຕນັ້ນນະບໍ່ເຫິງ ປະມານ 3 ທິດນະພີ່ນ້ອງ ຊິໄດ້ດຳຕາກ້ານະ. ກໍເລີຍວ່າໄຖໄວ້ເນາະ ນາເຮົາຫຼາຍ ໄຖໄປທີລະໜ້ອຍ ຟ້າວໄຖເອົາ. ຄືປີແລ້ວນີ້ເຮົາໄຖຊ້າໂພດແໝ ແບບວ່າໄຖຊ້າແລ້ວບັດເພື່ອແລ້ວນະ ພໍດຳນາແລ້ວເດ້ພີ່ນ້ອງ ແບບເຮົາບໍ່ໄດ້ພັກຜ່ອນນະ. ປີແລ້ວນີ້ບຸກເມື່ອຍຈົນຢາກຕາຍເນາະ ໄຖຫຸດນາແລ້ວ ເພາະວ່າດຳນາເລີຍຈັ່ງຊີ້ ກໍເລີຍວ່າຟ້າວໄຖ ຈັ່ງບໍ່ເມື່ອຍ ຈັ່ງໄດ້ພັກຜ່ອນ ແລ້ວໄວກໍໄດ້ພັກຜ່ອນໄວເນາະ. ເຮີ້ຍ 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 ມຶງເຮັດຫຍັງເລະ? ໂອ້ຍ ບັກອັນນີ້ ບັກເລະຫະສະຫຼາມໄປແລ້ວ. ໂອ້ຍ ບ່າວເລະເຮັດແລ້ວພີ່ນ້ອງ ມື້ວານນີ້ກະເກາະຕໍ່ ບ່າວເລະເຮັດແລ້ວພີ່ນ້ອງ ເບິ່ງສາຍຂາດເລີຍ. ບ່າວອ້ອຍກໍບໍ່ຢາກຈື່ຕໍ່ປານໃດເດີພີ່ນ້ອງ ຄັນນາມີນ້ຳ. ບໍ່ຕ້ອງລ້ຽວຫະ ມາກໍໄດ້. ເຮີ້ຍ ສູ້ໆ ເຮີ້ຍ ດຽວຊິໃຫ້ນັ່ງໃຫ້ກຳລັງໃຈ. ໂອ້ ເບິ່ງໜ້າໃຫ້ບັກຍາວໜຶ່ງພີ່ນ້ອງ ທັງໃຫຍ່ທັງຍາວ ຂອງແທ້ເດ້ນີ້. ປີແລ້ວນີ້ບ່າວອ້ອຍໄຖຜູ້ດຽວເດ້ ລ້ຽງໜ້າຍາວລົງໄປ ໄຖຜູ້ດຽວປີແລ້ວ. ຢາກລອງເບິ່ງນະພີ່ນ້ອງວ່າຊິໄຫວບໍ່. ປີແລ້ວນີ້ໃຫ້ພໍ່ເຖົ້າສີປານຄັນນາ ແລ້ວບ່າວອອຍໄຖຜູ້ດຽວ ໄຖແລ້ວເບິດນີ້ພີ່ນ້ອງ ແລ້ວໄປລົງຢູ່ແຖວນາສາວລອຍພຸ້ນ ແຖວເທິງ ບັດໄປຮອດພຸ້ນນະເລີ່ມແລ້ວພີ່ນ້ອງ ເລີ່ມເມື່ອຍແລ້ວພຸ້ນ ເຫຼືອໜ້ອຍດຽວນີ້ຊິແລ້ວແລ້ວ ເພິ່ນເມື່ອຍ. ຄັນແມ່ນບືນໃສ່ກໍຊິແບບໄດ້ຢູ່ເນາະ ແຕ່ວ່າເພື່ອແລ້ວນະ ພໍດີດຳນາເລີຍ ບໍ່ໄດ້ພັກ ກໍເລີຍຈ້າງເນາະ ຈ້າງຄົນມາໄຖຊ່ອຍຜູ້ໜຶ່ງ. ບ່າວໂອເລ່ວ່າງເດ້ພີ່ນ້ອງ ເພິ່ນວ່າເພິ່ນຊິມາແຕ່ມື້ອື່ນ ຟັງເບິ່ງ ເພິ່ນວ່າມື້ອື່ນເພິ່ນວ່າງ ມື້ຮືເພິ່ນຊິສີເຂົ້າ. ບ່າວໂອເລ່ຍັງບໍ່ທັນໄດ້ໄຖຫຸດນາດອກ ເພິ່ນກໍເຮັດນາຄືກັນພີ່ນ້ອງ ເພິ່ນເຮັດນາດຳຄືກັນເນາະ ແຕ່ວ່າຍັງບໍ່ທັນໄດ້ໄຖຫຸດ ກ້າເພິ່ນກໍຫາກະຕົກ ເພິ່ນກໍເລີຍມາຊ່ອຍທາງນີ້ກ່ອນ. ສູ້ໆ ພີ່ນ້ອງເນາະ ລູກຊາວນາຕ້ອງສູ້. ພໍ່ເຖົ້າບໍ່ຢູ່ພີ່ນ້ອງ ພໍ່ເຖົ້າສີລາວໄປວຽກ. FC ຫຼາຍຄົນກໍວ່າ ຄືບໍ່ເຫັນຊີມອນ ພອນໄຊ ມາຊ່ອຍວຽກບ່າວອອຍ. ຊີມອນ ພອນໄຊ ບໍ່ວ່າງພີ່ນ້ອງ ມື້ວານນີ້ເຂົາເຈົ້າກໍໄຖນາຄືກັນເນາະ ໄຖນາໃຫ້ບ່າວແປັບ ມື້ວານນີ້ກໍ ມື້ຊືນກ່ອນນະກໍເຂົາກໍໄຖນາຂອງເຈົ້າຂອງ ກໍເລີຍບໍ່ເຫັນເນາະ. ມື້ນີ້ກໍເຂົາວ່າງຢູ່ພີ່ນ້ອງ ແຕ່ບ່າວອອຍບໍ່ໄດ້ບອກເຂົາ ບໍ່ໄດ້ບອກເຂົາວ່າໄຖຫຸດນາເນາະ ເຂົາກໍຖາມຢູ່ ແຕ່ບ່າວອອຍບໍ່ໄດ້ບອກເຂົາ ກໍເລີຍບໍ່ເຫັນເຂົາມາຊ່ອຍເນາະ. ເຂົາກໍແບບ ບ່າວອອຍກໍຢາກໃຫ້ເຂົາພັກຫັ້ນນະພີ່ນ້ອງ ບໍ່ຢາກໃຊ້ເຂົາຫຼາຍດອກ ເດັກນ້ອຍ ເຂົາຊີມອນ ພອນໄຊນະ ກໍ ເຂົາກໍ ຄັນໃຊ້ເຂົາຍາມໃດເຂົາກໍບໍ່ເຄີຍປະຕິເສດດອກພີ່ນ້ອງ ແຕ່ເຮົາກໍຄິດເຫັນໃຈເຂົາເນາະ ແບບເຂົາກໍຊິເມື່ອຍຄືກັນກັບເຮົາຫັ້ນແຫຼະເນາະ. ບ່າວອອຍກໍເລີຍແບບບໍ່ຄ່ອຍໄດ້ບອກເຂົາມາຊ່ອຍນະ ເຮັດວຽກຫຍັງກໍຕາມ ແບບບໍ່ຄ່ອຍເອີ້ນເຂົາດອກ ເລັກໆນ້ອຍໆເນາະ. ແບບວ່າຄືແບບນີ້ແຫຼະ ໄຖນານີ້ກໍ ເຂົາຢາກມາຊ່ອຍກໍໃຫ້ເຂົາມາຊ່ອຍຊີ້ນະ ບໍ່ໄດ້ໄປບອກເຂົາດອກ ຢ້ານເຂົາເມື່ອຍພີ່ນ້ອງ ໃຫ້ເຂົາພັກເນາະ. ມື້ວານເຂົາກໍໄຖນາ ມື້ຊືນເຂົາກໍໄຖນາ ເລີຍວ່າໃຫ້ເຂົາພັກຊະ ມື້ໜ້າຈັ່ງຊິບອກເຂົາ ຈ້າງເຂົາຊີ້ນະ. ຊິຈ້າງເຂົາແຕ່ແຖວນີ້ແຫຼະພີ່ນ້ອງ ແຖວນາແຖວນີ້ແຫຼະຊິຈ້າງ ແຖວລຽງພຸ້ນນະ ບໍ່ຈ້າງເຂົາດອກ ແຕ່ວ່າຊິໄຖເອງກັບພໍ່ເຖົ້າສີ ເພາະວ່ານ້ຳມັນຫຼາຍ ມັນມີແຕ່ຕໍ ນາແຖວລຽງເທິງນະ ຕໍຫຼາຍພີ່ນ້ອງ ໄຮ່ໜຶ່ງນີ້ສາມສີ່ບ່ອນ. ແຖວນີ້ຍັງວ່າມັນຕໍມັນແນມເຫັນເດ້ ເຫັນບໍ່ ມັນເປັນຕໍແນມເຫັນ ມີນ້ຳກໍໄຄຢູ່ ແຕ່ວ່າຢູ່ພຸ້ນມັນບໍ່ແມ່ນຕໍແນມເຫັນເດ້ພີ່ນ້ອງ ມັນມີແຕ່ຕໍໄມ້ຢູ່ພື້ນດິນ ເຮົາຕ້ອງໃຊ້ຄວາມຈຳເອົາ ຈື່ຈຳເອົາແຕ່ລະໄຮ່. ຄັນນາບໍ່ມີຕໍກໍໄຖນານີ້ບໍ່ມີເມື່ອຍພີ່ນ້ອງ ບໍ່ໄດ້ຍໍບໍ່ໄດ້ຍົກ. ດຽວນັ່ງຖ້າປ່ຽນບ່າວໂອເລ່ເນາະພີ່ນ້ອງ ນັ່ງພັກຜ່ອນກ່ອນ ຖ້າປ່ຽນລາວ ແບບຊິເອົາແບບວ່າລຸຍແລ້ວເລີຍນະ ແບບແລ້ວແລ້ວກໍປ່ຽນກັນ ແລ້ວແລ້ວກໍປ່ຽນກັນໂລດ ແບບບໍ່ຕ້ອງນັ່ງພັກຜ່ອນເຫິງເລີຍ ໄຖແລ້ວແລ້ວກໍປ່ຽນກັນໂລດ ມັນຈັ່ງໄດ້ຫຼາຍ. ຜູ້ໃດມານະພີ່ນ້ອງ? ບ່າວພອນບໍ່ພີ່ນ້ອງນະ? ລົງຂີ້ຕົມ ໄປທາງໃດຄືວ່າອອກ ໄປຮອດ ຄືບໍ່ໄດ້ ຄືວ່າແປັບດຽວມາຮອດບໍ່? ເຂົ້າໄປບໍ່ໄດ້ໄກ ຢູ່ໃນໃກ້ນີ້. ໄດ້ຍິນສຽງລົດໄຖຢູ່ ວ່າຊິລົງມາທາງນີ້ບໍ່? ໂອ້ຍ ມັນບໍ່ແມ່ນ ພີ້ນາ ທົ່ງໄຖມື້ວານນະຢູ່ພຸ້ນ. ລົງໄປນີ້ ອອກນີ້ ຕົງໄປເລື້ອຍໆກໍແມ່ນ. ອັນນີ້ແລ້ວແລ້ວຢູ່ພຸ້ນ ມາພີ້ບັດນີ້. ບ່າວພອນພີ່ນ້ອງ ເພິ່ນມາຊ່ອຍໄຖນາ ແລ້ວແຫຼະ. ບ້ານພໍ່ໂຕນະ ແລ້ວເບິດແລ້ວ. ເມືອສອງສາມມື້ບໍ່ເຫັນບ່າວພອນພີ່ນ້ອງ ອີ່ພໍ່ສີເຂົ້າ. ບ່າວພອນລາວໄປຫວ່ານເຂົ້າໄຖນາຊ່ອຍພໍ່ລາວ ພໍ່ລາວເຮັດນາຫວ່ານ. ເຮັດຫຼາຍໂພດ. ຮະ? ເຮັດຫຼາຍໂພດ ສາມຖົງ. ອີ່ຫຍັງເຮັດສາມຖົງພຸ້ນບໍ່? ເຮັດເພີ່ມບໍ່? ປີນີ້ເຮັດເພີ່ມ. ສະບາຍເລີຍເຮັດເພີ່ມ. ຫວ່ານເອົາແລ້ວມັນສະບາຍເລີຍເຮັດເພີ່ມພີ່ນ້ອງ. ບ່າວພອນເຮັດສາມຖົງປີນີ້ ທັງຖົງບ້ານດົງ ທັງຖົງບ້ານພໍ່ເພິ່ນສອງຖົງ ເຮັດນາເຂົາເພີ່ມຖົງໜຶ່ງ. ແລ້ວບ້ານດົງລວມເປັນສີ່ ລວມທັງບ້ານດົງນີ້ເປັນສີ່ຖົງພຸ້ນ. ເຮັດນາເຂົາເພີ່ມນະສອງຖົງ ຂອງໂຕຖົງໜຶ່ງ. ປາດໂທ້ ເຮັດຫຼາຍອີ່ຫຼີ ຊ່ຳຊິເຮັດບາດນີ້ເຈົ້າ. ເພິ່ນມາບໍ່ຖືກພີ່ນ້ອງ. ໄຖຫຸດ ຮູ້ຈັກຢູ່ບໍ່ໄຮ່ນາ? ແມ່ນແລ້ວນີ້ ແຕ່ໄຮ່ຍາວນີ້ແມ່ນເບິດແລ້ວ ລ້ຽງໄປພຸ້ນ ຈົນຮອດພຸ້ນ ຮອດຖຽງພຸ້ນ. ພອນວ່າໂຕ ຫຼາຍສ່ຳຂອງໂຕສາມຖົງຢູ່ບໍ່ພອນ? ຮະ? ບໍ່ພອນ ນາອ້າຍຖົງດຽວນີ້ສ່ຳຂອງໂຕສາມຖົງຢູ່. ຮະ? ນີ້ໃດ໋ ນີ້ເຫັນບໍ່ ແຕ່ໄຮ່ຕະກ້ານີ້ ລ້ຽງໄປພຸ້ນຈົນຮອດເທິງພຸ້ນໃດ໋ ໂງ່ຂຶ້ນຖຽງພຸ້ນ. ພອນຫາກໍເຄີຍມາໄຖພີ່ນ້ອງ ປີແລ້ວນີ້ເພິ່ນບໍ່ໄດ້ໄຖເດ້ ເພິ່ນບໍ່ໄດ້ມາ ເພິ່ນຍາກ ໄຖພ້ອມກັນ. ໂອ້ ໄດ້ຄົນຊ່ອຍອີກຄົນໜຶ່ງພີ່ນ້ອງ. ໂອ້ ເນາະ ໃຄແຕ່ພອນແລ້ວໄວປີແລ້ວນີ້ ບໍ່ໄດ້ມາຊ່ອຍ ເພາະວ່າມັນພ້ອມກັນຫັ້ນເດ້ພີ່ນ້ອງ. ປີນີ້ບໍ່ພ້ອມກັນກໍເລີຍໄດ້ມາຊ່ອຍກັນ ໄດ້ເພີ່ມອີກຄົນໜຶ່ງພີ່ນ້ອງ. ຕອນແລກຊິບອກເພິ່ນມາມື້ອື່ນ ບໍ່ແລ້ວ ເພາະວ່າເຮົາມາຮອດແລ້ວ ອ້າຍເພິ່ນໂທມາ ເພິ່ນຫຼົງທາງພຸ້ນ ເພິ່ນອອກທາງນາໂຄກພຸ້ນ ນາສະຫຼອຍພຸ້ນ. ແທ້ໆນະ ໄຖຢູ່ພີ້ ເພິ່ນສົງໄສເພິ່ນເບິ່ງຄລິບມື້ວານນີ້ມັ້ງ. ບ່າວພອນໂທມາຖາມຕັ້ງແຕ່ວານນີ້ພີ່ນ້ອງ ວ່າໄຖຫຸດແລ້ວແລ້ວບໍ່ ເຮົາຊິມາຊ່ອຍເພິ່ນວ່າ. ສົງໄສເພິ່ນເບິ່ງເຫັນຄລິບບໍ່ ມື້ວານນີ້ແຫຼະ ໄຖຫຸດນາມື້ວານນີ້ແຫຼະ. ຈັ່ງວ່າຂີ່ລົດພຸ້ນ ສັດອອກໜ້າທົ່ງພຸ້ນ ໂງ່ມາໃໝ່. ມີແຕ່ຜູ້ເຮັດນາຫຼາຍໆເນາະພີ່ນ້ອງ. ຄັນເຂົ້າແພງກໍພໍຊິເຮັດເພີ່ມຢູ່ເນາະ ແຕ່ວ່າປີນີ້ກໍເຮັດເພີ່ມທົ່ງໜຶ່ງເນາະ ທາງນາສາວລອຍເດ້ພີ່ນ້ອງ ໄຖມື້ວານນີ້ນະ. ປະໄວ້ເຮືອ 3 ປີແລ້ວເດ້ ຕັ້ງແຕ່ບ່າວອອຍເປັນເຂີຍໃໝ່ພຸ້ນ ເຮັດປີດຽວຕັ້ງແຕ່ພຸ້ນລະ ຕັ້ງແຕ່ແມ່ເຖົ້າອຳມາລາຈ້າງເຂົາເຈົ້າມາປານຄະນາເນາະ ເຮັດແລ້ວ ແລ້ວມັນບໍ່ໄດ້ ບໍ່ຄຸ້ມຄ່າປຸຍ ກໍເລີຍຢຸດໄປ ແລ້ວພໍປີນີ້ແຫຼະມາເຮັດໃໝ່ເນາະ ເຂົ້າປີທີ 4 ປີທີ 4 ເນາະ ເຮັດໃໝ່. ດິນມັນເລີຍຢາກແຂງ ໄຖຍາກ ປີວານເຈັບເບິດມື ປວດກະຕົ້ນກະໂຕເບິດ. ຄັນດິນອ່ອນແນວນີ້ກໍຊິໄຖງ່າຍຢູ່ພີ່ນ້ອງ ມັນບໍ່ໄດ້ປະເຮືອເດ້ ມັນບໍ່ແຈບດິນ. ຄັນແມ່ນບໍ່ມີນ້ຳນີ້ແຮ່ງຊິໄຖງ່າຍກວ່ານີ້ເດ້. ອັນນີ້ມັນມີນ້ຳນະ ມັນຢາກໄຖຍາກເນາະ ໄຖຍາກບໍ່ພໍ ເຮົາບໍ່ເຫັນວ່າເຮົາໄຖຮາມບໍ່ຮາມຫັ້ນເດ້ພີ່ນ້ອງ ເຫັນບໍ່? ເຮົາບໍ່ຮູ້ຮ່ອງລົດໄຖ ບໍ່ຮູ້ພານໄຖມັນກິນບ່ອນໃດແດ່ຫັ້ນເດ້. ນ້ຳຫຼາຍມັນກໍຊິ ຄັນເຮົາໄຖຮາມໂພດ ມັນກໍດິນຊິແຂງ ໄຖດຳຍາກອີກເດ້. ໄຖຫຸດນາກໍບໍ່ແມ່ນງ່າຍໆເນາະ ຄັນໄຖແບບມົ້ວນະກໍງ່າຍຢູ່ ອັນນີ້ເຮົາໄຖງາມນະມັນຍາກ ນາມີນ້ຳ. ເອົາເຮັດ ພອນເອົາໄວ້ ພອນເອົາໄວ້. ລະວັງແຕ່ຕໍເດີນາຍ. ໄຄຢູ່ດອກ ແຖວນີ້ມັນບໍ່ຄ່ອຍມີຕໍ ມັນມີແຕ່ຕໍເຫັນ ແນມເຫັນ. ໄຮ່ທາງພຸ້ນນະເນາະ ຕໍແນມບໍ່ເຫັນ. ດຽວໄຮ່ໃດມີຕໍຊິບອກດອກ. ບອຍຫາກະເຮັດນາ 2-3 ປີນີ້ແຫຼະພີ່ນ້ອງ ຫາກະມາຢູ່ນີ້ 3 ປີເນາະ ຊິເຂົ້າປີທີ 4. ໄຖນາກະສ່ວນຫຼາຍກະ ບອຍຫາກະໄຖເຮັດນານຳພໍ່ນ້ອງເມຍນີ້ 2 ປີເນາະ ຢູ່ນີ້ 3 ປີ ຊິ 4 ປີ. ປີແລກນະເຮັດຢູ່ບ້ານ ເຮັດນຳອີ່ພໍ່ ຫາກໍບໍ່ໄດ້ເຮັດນຳອີ່ພໍ່ຫວ່າງປີແລ້ວນີ້ກັບປີນີ້ແຫຼະເນາະ. ເຮັດນຳພໍ່ເຖົ້າສີນະ 2 ປີນີ້ເນາະ. ປີແລ້ວນີ້ບໍ່ ກໍເລີຍລອງໄຖຜູ້ດຽວເບິ່ງຫັ້ນແຫຼະ. ບໍ່ ສາເຫດທີ່ຢາກລອງໄຖຜູ້ດຽວ ຄືຢາກໃຫ້ມັນຈື່ຕໍ່ ຈື່ນາ ເພາະວ່າມັນນາຕິດກັນເດ້ ມັນຕິດກັນກັບແມ່ເຖົ້າລຸນນະ ຈັກນາໃຜເປັນນາໃຜນະ. ກໍເລີຍລອງໄຖເອງເບິດ ແລ້ວກໍໃຫ້ມັນຈື່ຕໍ່ຫັ້ນລະພີ່ນ້ອງ. ບໍ່ໄຖເອງຜູ້ດຽວ ກໍເລີຍຈື່ຕໍ່ເບິດເລີຍບາດນີ້ ມັນກໍສະບາຍຫັ້ນນະ. ຄັນເຮົາບໍ່ຮູ້ຕໍ່ແລ້ວຍາກ ໄຖນາເມື່ອຍ. ລົດໄຖກໍຊິໝຸ່ນນະ ຄັນບໍ່ຮູ້ຕໍ່ ມັນຕຳຕໍ່. ດຽວຊິບຸກລຸຍຕໍ່ເນາະພີ່ນ້ອງ. ດຽວພອນໄຖແລ້ວ ບອຍໄຖຕໍ່ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ມື້ນີ້ໄດ້ນ້ອງເຂີຍມາຊ່ອຍ ກັບສ່ຽວມາຊ່ອຍເນາະ ບ່າວໂອເລ່ ບ່າວພອນ. ໄປແລ້ວ ສະບາຍດີ. ຝາກເປັນກຳລັງໃຈໃຫ້ບອຍເດີພີ່ນ້ອງເນາະ ສູ້ໆ.